መጽሐፈ ሳሙኤል ቀዳማዊ ምዕራፍ 8። ወእምዝ ሶበ ረስዐ ሳሙኤል ሤሞሙ ለደቂቁ መኳንንተ ላዕለ እስራኤል። ወዝንቱ ውእቱ አስማቲሆሙ ለደቂቁ በኵሩ ኢዩኤል ወስሙ ለካልኡ አብያ። መኳንንት እሙንቱ በቤርሳቤሕ። ወኢሖሩ ደቂቁ በፍኖቱ ወተግሕሡ ወተለዉ ዐመፃ ወነሥኡ ሕልያነ ወገመፁ ፍትሐ። ወተጋብኡ ሰብአ እስራኤል ወሖሩ አርማቴም ኀበ ሳሙኤል ኅቡረ ወይቤልዎ ናሁ ረሳእከ አንተ ወደቂቅከኒ ኢየሐውሩ በፍኖትከ ወይእዜኒ ሢም ለነ ንጉሠ ዘይኴንነነ ከመ ኵሉ አሕዛብ ዘቅድሜነ። ወኮነ እኩየ ዝንቱ ነገር በቅድመ አዕይንቲሁ ለሳሙኤል እስመ ይቤልዎ ሀበነ ንጉሠ ዘይኴንነነ። ወጸለየ ሳሙኤል ኀበ እግዚአብሔር ወይቤሎ እግዚአብሔር ለሳሙኤል ስምዖሙ ቃሎሙ ለሕዝብ ዘይቤሉከ እስመ አኮ ኪያከ ዘመነኑ አላ ኪያየ መነኑ ከመ ኢይንግሥ ላዕሌሆሙ በከመ ኵሉ ዘገብሩ ላዕሌየ እምአመ አውፃእክዎሙ እምግብፅ እስከ ዮም ወእስከ ዛቲ ዕለት ኀደጉኒ ወተቀንዩ ለባዕዳን አማልክት ከማሁ ይሬስዩከ ለከኒ። ወይእዜኒ ስምዖሙ ቃሎሙ ወባሕቱ አስምዖ አስምዕ ላዕሌሆሙ ወንግሮሙ ኵነኔሁ ለውእቱ ንጉሥ ዘይነግሥ ሎሙ። ወነገሮሙ ሳሙኤል ኵሎ ቃለ እግዚአብሔር ለሕዝብ እለ ሰአሉ ኀቤሁ ንጉሠ። ወይቤሎሙ ዝንቱ ውእቱ ኵነኔሁ ለውእቱ ንጉሥ ዘይነግሥ ለክሙ ይነሥእ ደቂቀክሙ ወይሠይሞሙ በሰረገላቲሁ ወበአፍራሲሁ ወይሬስዮሙ እለ ይረውጹ ቅድመ ሰረገላቲሁ ወይሬስዮሙ ሐራሁ ወዋልያኒሁ ወይሠይም ላዕሌሆሙ መኳንንተ 1000 ወ150 ወያስተገብሮሙ ገራውሂሁ ወያአርሮሙ ማእረሮ ወያቀስሞሙ ቀስሞ ወያስተገብሮሙ ንዋየ ሐቅሉ ወሰረገላቲሁ። ወይነሥእ አዋልዲክሙ ወይሬስዮን መጽዕጣተ ወመበስላተ ወሐባዝያተ ወያሐይደክሙ ገራህተክሙ ወወይነክሙ ወዘይተክሙ ሠናያተ ወይሁቦሙ ለአግብርቲሁ። ወያጼብሐክሙ ዐሥራተ እደ ዘርእክሙ ወዐጸደ ወይንክሙ ወይሁቦሙ ለሕፅዋኒሁ ወለአግብርቲሁ። ወያሐይደክሙ አግብርቲክሙ ወአእማቲክሙ ሠናያነ ወአእዱጊክሙ ይነሥእ ወይሬስዮሙ ለግብረ ቤተ መንግሥት። ወእመርዓየ አባግዒክሙ ወአልህምቲክሙ ወአጣሊክሙ ዐሥራተ እድ ይኤስር ሎቱ ወዐጸደ ወፍርክሙ ይኤስረክሙ። ወትከውኑ አንትሙ አግብርቲሁ ወትግዕሩ ቤተ አሚረ እምቅድመ ገጹ ለንጉሥክሙ ዘኀረይክምዎ ለክሙ ወኢይሰምዐክሙ እግዚአብሔር በእማንቱ። ወኢይሰምዐክሙ እግዚአብሔር በእማንቱ መዋዕል እስመ ለሊክሙ ኀረይክሙ ለክሙ ንጉሠ። ወአበዩ ሰሚዖቶ ሕዝብ ለሳሙኤል ወይቤሉ አልቦ ዳእሙ አንግሥ ለነ ወንኩን ንሕነኒ ከመ ኵሉ አሕዛብ ወይኩነነ ንጉሠ ዘይወፅእ ቅድሜነ ወይጻባእ ፀረነ። ወሰምዐ ሳሙኤል ኵሎ ቃሎሙ ለሕዝብ ወነገሮ ለእግዚአብሔር። ወይቤሎ እግዚአብሔር ለሳሙኤል ስማዕ ቃሎሙ ወአንግሥ ሎሙ ንጉሠ። ወይቤሎሙ ሳሙኤል ለሰብአ እስራኤል እትዉ ኵልክሙ ውስተ አብያቲክሙ።